တပႄး တီႈလႂ် သြႃႇတၵႃႇၼႆႉၵေႃႈ ပဵၼ်ၼင်ႇတၢင်ႇၽုၵ်ႇ ၵူၼ်းတၢင်ႇၶွင်ၽီမၼ်း ယူႇၼႂ်းဢပႃႇ ဢႃႇရၼီႇယထမ်း ၼႆႉၵေႃႈ ဢိတ်ႉထထၢၼ်ႇတီႈမၼ်းၵေႃႈ လမ်ႇလွင်ႈ မၼ်းတေပဵၼ်ၼင်ႇၼႆၵေႃႈ ၸဝ်ႈၽႃႇ ၸဝ်ႈသတ်ႉထႃႇ ၵေႃႈမီး တႃႇတေၵၢပ်ႈတွင်းၵၢပ်ႈပႃႇ ၵူႈတွၼ်းၵႂႃႇ ဢၼ်ပူၼ်ႉမႃး ၵူႈပွၵ်ႈၵူႈၽဝ်ႇ ဢဝ်ၸဝ်ႈၵေႃႈ ၼွၵ်ႈၼိူဝ်ယႃႈၶေႃး လီ ဢဝ်ၽုတ်း ဢၼ် ၼိုင်ႈဢၼ်ပဵၼ် ဢဝ်လီႁူမ်ၸူမ်း ၵူႈၸဝ်ႈ ၵူႈတူၼ်ၵူႈပႃး မႃးသီဝေလႃးၵေႃႈ ၶေႃ ၶၢဝ်းယၢမ်းဢၼ်လႆႈ ႁႂ်ႈဢဝ်ဢႃႇၸႃႇ သႃႇ ထု သႃႇထု သႃႇထု။ ဢေႃႈၶႃႈ ၸိူင်ႉၼႆၼႆ ယွၼ်းၽိတ်ႈမွၵ်ႇဢဝ် တၢင်တူဝ်ႁဝ်း ၵႃႈၵႃႈၵေႃႉၼိုင်ႈ ယွၼ်းၽိတ်ႈမွၵ်ႇ ပေႃႈၸႃႉၽူဝ်ဢွၵ်ႇႁဝ်းၶႃႈၼႆႉ ၵႅၼ်ႇတေႃႇ ၵၢဝ်ႇထဝၢႆ တွၼ်ႈႁပ်ႉ သင်ႇၶၸဝ်ႈလႄႈ တင်းတၵႃႇၶဝ် ၸိူဝ်းမႃးၶဝ်ႈႁူမ်ႈၼႆႉၶႃႈဢေႃႈ။ ယွၼ်းၽိတ်ႈမွၵ်ႇၶႃႈ။ ယွၼ်းၵႃႇရဝဝႆႈသႃ တင်းတီႈၶျႃႇတြႃးသင်ႇၶႃႇ သြႃႇၸဝ်ႈႁဝ်းၶႃႈ ၵူႈတူၼ်ၵူႈပႃး ဢမ်ႇဝႃႈတေပဵၼ်ၸဝ်ႈၵွၼ်းၸွမ်း ၵူႈၸွမ်း